ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་ཐུགས་བསྐྱེད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མུར་མེ་ཏོག་སོགས་ཕག་མོ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་དེ་རིང་ང་དང་ཡང་སྐྱར་མདང་ནེ་ཙོགས་ལ་མཉམ་མེད་སྒམ་པོ་པའི་གསུང་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་སྤྱི་སྡོམ་དྲུག་ཡོད་མཁན་ནི་ནང་ནེ་དག་ས་ང་དང་ཐབས་ནི་དེ་ཡི་གདམས་ངག་སྟེ་གསུང་བ་མཛད་མཁན་ནི་ད་གདམས་ངག་གི་ནང་ང་དེ་ནི་ག་ཟུག་ང་དང་སྣ་ཁ་བཞི་གསུང་བ་མཛད་དོ་དོན་ཁ་ལེ། ད་དེ་ཙོགས་དེ་ང་དང་གདམས་ངག་སྣ་ཁ་བཞི་པའི་ནང་ང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་སྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་སྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་སྒོམ་པའི་གདམས་ངག། བྱང་ཆུབ་མཆོག་ཏུ་སེམས་བསྐྱེད་པའི་ཞུ་ཆོག་ག་རེ། ད་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་སྒོམ་པའི་གདམས་ངག། འོ་དེ་ཙོགས་གདམས་ངག་བཞི་ཡོད་དེ་ནོག། དེ་སོང་པ་དང་སྡོམ་མི་ནང་ང་མི་རྟག་སྒོམ་དང་འཁོར་བ་ཡི། ཉེས་དམིགས་ལས་འབྲས་བཅས་པ་དང་། བྱམས་དང་སྙིང་རྗེ་སྒོམ་པ་དང་། བྱང་ཆུབ་སེམས་བསྐྱེད་ཆོས་རྣམས་ཏེ། དེ་ལྟར་རྣམ་པ་བཞི་ཡིས་ནི། དེ་ཡི་གདམས་ངག་ཐམས་ཅད་བསྡུས། གསུང་བ་མཛད་དེ་ད་གདམས་ངག་རྣམ་པ་བཞིའི་ནང་གོ་བསྡུས་ཏེ་གསུང་བ་ནོག། འོ་ད་དེ་བའི་ནང་ནེ་དེ་རིང་ང་དང་དག་ས་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་སྒོམ་པའི་གདམས་ངག་པོ་ད་སྔན་མ་ཞུ་གྲུབ་སྟེ་ད་སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་སྒོམ་པའི་གདམས་ངག་གསུངས་པའི་སྐབས་ཟེར་ནོག། འོ་ད་ང་དང་ཅི་ཡ་ཞུ་ན་འཇིག་རྟེན་ནི་དག་ས་འི་འཁོར་བའི་ནང་ང་ཡོད་མཁན་ནི་གནས་སྐབས་པའི་ང་དང་བདེ་སྐྱིད་ཅིག་ཨིན་མཁན་ནི་ཚུལ་བཅོས་ཏེ་ཡོང་ང་ནོག་པ། དེ་ནེ་དེ་ཚང་མ་ང་དང་ཚང་མ་ཆགས་སེ་འཇིག། འོ་དེ་འོ་ལ་ང་དང་སྡང་ངེ་འཇིག། དེ་འོ་ལ་ང་དང་གཏི་མུག་གི་བཞག་སྟེ་ད་འཁོར་རིན་ཅིག་ན་ཡོད་དེ་ནོག་པ། སོང་པ་སང་འོ་ད་དེ་བའི་སྐྱོན་པོ་གོ་མ་ག་ཟུག་ཞིག་ཨིན་མཁན་དེ་འོ་ང་དང་ར་འཕྲོད་ཅེས་སི་ཕི་ཡ། འོ་ད་འཁོར་བའི་ཉེས་དམིགས་འཁོར་བའི་སྐྱོན་པོ་གསུངས་ནོག། ད་འཁོར་བ་ཟེར་ན་དེ་ནི་ང་དང་རིགས་དྲུག་གི་ནང་ཡོད་མཁན་ཚང་མ་འཁོར་བའི་གནས་ཟེར་ནོག། དེ་ནི་དེ་ནང་ང་དེ་ནི་ག་ཟུག་ང་དང་མདང་སྔན་ལ་གསུང་བ་མཛད་མཁན་ནང་བཞིན་ནི་འི་ནང་ང་དེ་ནི་མ་སྡུག་བསྔལ་མ་མང་པོའི་ནང་ན་མང་པོ་ཡོད་དེ་ནོག། ད་དེ་སྡུག་བསྔལ་ཚང་མ་མདོར་བསྡུས་ཏེ་ཁྱོང་ན་དེ་ནི་ག་ཟུག་ང་དང་འདུ་བྱེད་ཀྱི་ནི་སྡུག་བསྔལ་དང་དེ་བཞིན་འགྱུར་བའི་སྡུག་བསྔལ་དང་སྡུག་བསྔལ་གྱི་ནི་སྡུག་བསྔལ་ཏེ་གསུམ་གྱིས་འཁོར་བའི་ཉེས་དམིགས་བསྡུས་གསུངས་ཏེ་དེ་ད་གོ་མ་ང་དང་ཁྱབ་པར་འདུ་བྱེད་ཀྱི་སྡུག་བསྔལ། ཡ་དེ་ནི་ང་དང་འགྱུར་བའི་སྡུག་བསྔལ་སྡུག་བསྔལ་གྱི་སྡུག་བསྔལ་ཟེར་ཏེ་ད་སྡུག་བསྔལ་སྣ་ཁ་གསུམ་མའི་ནང་གོ་ཡོང་ང་ནོག་ཟེར་ཏེ་ནང་གོ་བསྡུས་མཁན་པོ་གསུངས་ནོག། འོ་དེ་ཙོགས་སྡུག་བསྔལ་ཡོད་མཁན་པོ་དེ་ནི་ག་ཟུག་ད་ང་དང་ད་རིགས་དྲུག་གི་ནང་ནེ་ངན་སོང་གསུམ་དང་མཐོ་རིས་གསུམ་ག་རུ་སྐྱེ་ནའང་སྡུག་བསྔལ་མ་ནེ་མེད་དེ་ནོག། འོ་ད་དེ་ནང་ནེ་དེ་ནི་ང་དང་དག་སའི་གནས་སྐབས་ལ་ངན་སོང་གི་སྡུག་བསྔལ་བཤད་པའི་སྐབས་ཨིན་ནོག། ད་ངན་སོང་གི་ནང་ང་དེ་ནི་མདང་ང་དང་ངན་སོང་ཟེར་མཁན་པོ་ལ་སྤྱིར་བཏང་ནི་ང་དང་ངན་སོང་ང་དབྱེ་བ་ཙམ་ཡོད་དེ་ནོག་ཟེར་ཏེ་དྲིས་ན་མཉམ་པོ་དེ་ནི་དམྱལ་ཁམས་18་ཡོད་དེ་ནོག་ཟེར་ཏེ་གསུང་བ་མཛད་ད། དེ་ནི་དེ་དམྱལ་ཁམས་མི་གནས་ཚང་མ་ག་ནེ་ཡོད་དེ་ནོག་ཟེར་ན་མཉམ་པོ་འོ་ད་དེ་ཚང་མ་དེ་ནི་ང་དང་དག་ས་མི་ཡུལ་འཛམ་བུ་གླིང་གི་ཁ། དེ་ནི་དེ་ནང་ནའང་ད་ས་ཚིགས་ཀྱི་དབང་དུ་བཅོས་ཏེ་རྒྱ་གར་རྡོ་རྗེ་གདན་ནི་དེ་ནི་ཡོག་ག་དེ་ནི་དམྱལ་བ་ཚ་དམྱལ་བརྒྱད་ཟེར་མཁན་པོ་དེ་ནི་དེ་ནི་འགོ་འཛུགས་བཅོས་ཏེ་དེ་ནི་ཡོད་དེ་ནོག་ཟེར་ཏེ་གསུང་བ་མཛད་དེ་ནོག། ད་སོང་པ་སང་ད་ ད་དེ་སྟེང་ནས་དེ་ནས་དེ་གུན་ནས་སྡུག་བསྔལ་ཙམ་ཞིག་མྱོང་དགོས་ས་ནོག་ཟེར་མཁན་པོ་མདང་ང་དང་རིམ་པ་བཅོས་ཏེ་བཤད་མཁན་ནང་བཞིན་དམྱལ་བ་ཚ་དམྱལ་བརྒྱད་དེ་ནང་ང་ག་ཟུག་ང་དང་སྡུག་བསྔལ་ཆེན་མོ་ཞིག་མྱོང་དགོས་ཤེས་འདུག། འོ་དེ་དེ་བོ་མདང་ཞུས་ཏེ་ནོག། ད་དེ་རིང་ཅི་ནོག་ཞུ་ན། ད་དེ་བོ་ནས་ཚེ་ཚད་ཙམ་ཞིག་ཐུབ་བ་ནོག་ཟེར་མཁན་པོ་ནོག་ཡ། སོང་པ་སང་ཉིན་ཞག་འོ་ནས་ཆགས་པའི་ནང་ང་དེ་ནས་ག་ཟུག་དག་ས་ཨང་གྲངས་54ཁ་ཟིག་ག་ཛ་ཐེ་ལེ། ཐར་རྒྱན་ནི་བསྡུས་དོན་པོ་མེན་ནོག། ཡོག་ག་རྒྱས་བཤད་དེ་གནས་སྐབས་སེ་ན་54ནང་ཟིག་ག་ཛད། བསྡུས་དོན་པོ་ཤོག་གྲངས་90ཞིག་ཁ་ཚར་ཆ་རུག་ལེ། ད་འོ་ད་54ནང་ཟིག་ག་ཛད་ད་དེ་ཁ་ནས་ཞུ་ཅེས་ནོག། སོང་པ་སང་ད་ཚ་དམྱལ་གྱི་ཚེ་ཟེར་ཏེ་སོང་བ་ཟེར་ཏེ་འདུག་པ། ད་སྔན་ལ་ང་དང་ཚ་དམྱལ་ལ་སྐོར་བོ་བཤད་དེ་མྱོང་སྟེ་ནོག། ད་སྡུག་བསྔལ་ཙམ་ཞིག་ཡོད་དེ་མཁན་པོ་དེ་རིང་ཚེ་ཚད་པོ་ཡིན་ནོག། དེ་དག་ཚེ་ཡང་ཇི་སྲིད་དུ་ཐུབ་ཅེ་ན། ད་ཚེ་ཟེར་མཁན་པོ་ཙམ་ཞིག་ཁོང་ན་ཐུབ་བ་ནོག་ཟེར་ན་ཀ་ཏོ། ཡང་སོས་ལ་སོགས་དྲུག་རིམ་བཞིན། འདོད་ལྷའི་ཚེ་དང་ཉིན་ཞག་མཉམ། དེས་ན་དེ་དག་རྣམས་ཀྱི་ཚེ། འདོད་ལྷའི་ལྷ་དང་འདྲ་བ་ཡིན། གསུངས་པ་མཛད་དེ་ཀྱག། ད་དོན་དག་ཅི་ཡིན་ཀྱག་ཞུ་ན། ད་ཡང་སོས་ཐིག་ནག་བསྡུས་འཇོམས་ངུ་འབོད་ངུ་འབོད་ཆེན་པོ་ཚ་བ་ཟེར་ཏེ། ད་དེ་ཚོ་ཡིན་ང་དང་ཡང་སོས་ནས་རྩིས་ཏེ་ཁྱོང་དེ་ནང་སེར་ཀ་རིམ་པ་དྲུག་ཚག་པ་ཡིག། དེ་ནས་ཀ་ཟུག་གི་རྒྱལ་ཆེན་རིགས་བཞི། སུམ་ཅུ་རྩ་གསུམ། འཐབ་བྲལ། དགའ་ལྡན། འཕྲུལ་དགའ། གཞན་འཕྲུལ་དབང་བྱེད་ཟེར་ཏེ་ད་འདོད་པའི་ལྷ་འདོད་ལྷ་རིགས་དྲུག་ཟེར་ཏེ་ཞུ་ཡ་མེད་ད། འོ་དེ་རིགས་དྲུག་ཟེར་མཁན་ནི་ལྷ་ནང་ཚེ་ཚད་པོ་ཙོགས་ཙོགས་ཤིག་ཡང་འགྱུར་ར་ནོག་ཞུ་ནོག། ད་ཁོང་གཉིས་ཀའི་ཉི་མའི་ཞག་གཉིས་ཀ་ཙོགས་ཙོགས་སུ་འགྱུར་ར་ནོག་གསུངས་མཛད་ད་ནོག། ད་དེ་ཡོག་ན་གསལ་པོ་ཡོད་དོ་ནོག། ཞེས་གསུངས་ཏེ། རྒྱལ་ཆེན་རིགས་བཞི་ཡི་ཚེ་ཚད་གང་ཡིན་པ་དེ་ནི་དམྱལ་བ་ཡང་སོས་ཀྱི་ཅི་ཆོག་ཉིན་ཞག་གཅིག་ཡིན་ལ། ད་དོན་དག་པོ་ག་ཟུག་ཞིག་ཡིན་ནོག་ཞུ་ན། རྒྱལ་ཆེན་རིགས་བཞི་པའི་ཚེ་ཚད་ཟེར་མཁན་པོ་ཉུང་ཅིག་མ་ནེ་མེད་ཀྱག། ད་ཡོག་ནས་བིང་ང་ནོག། ད་སོང་པ་སང་རྒྱལ་ཆེན་རིགས་བཞིའི་ཚེ་ཚད་ཙམ་ཞིག་ཡོད་ནའང་དེ་ཚེ་ཚད་པོ་ཁོ་རང་མི་ཚེ་གང་མའི་ཚད་པོ་ཞུ་ནོག། དོན་དག་པོ་མི་ཚེ་གང་མའི་ཚད་པོ། དེ་ནི་དམྱལ་བ་ཡང་སོས་ཟེར་མཁན་པོའི་ཉི་མ་གཅིག་གཅིག་ཡིན་ནོག་ཞུ་ནོག། སྐྱོ་ད་ད་དེ་ཁ་ནི་ཉི་མ་གཅིག་གཅིག་མ་ནེ་རྩིས་མེད་ཀྱག་ཨེ། སུམ་ཅུ་རྩ་གསུམ་ལ་ཟླ་བ་གཅིག། ཟླ་བ་12ལ་ལོ་འཁོར་བརྩིས་པའི་ཡང་སོས་ཀྱི་རང་ལོ་500ཐུབ་བོ། ད་ཙམ་ཞིག་ཐུབ་སྟེ་རང་ཡང་རང་ལ་དམྱལ་བ་ཡང་སོས་པ་ཙོགས་ཤིག་ཡིན་ན། ད་དེ་ཙོགས་སེ་ཞག་ནས་ཟླ་བ་བརྩིས། ཟླ་བ་ནས་ལོ་བརྩིས་ཏེ་ལོ། དེ་ནས་ང་དང་ཡང་སོས་ཀྱི་དེ་ནས་ང་དང་རང་ལོ་500ཙམ་ཞིག་ཐུབ་ཀྱག་ད། ད་རེས་ཁོང་ནས་རྒྱལ་ཆེན་རིགས་བཞི་པའི་མི་ཚེ་གང་མ་གཅིག་གི་ནང་མ་ནེ་ཞག་གཅིག་རྩིས་མ་ནོག། དེ་བོ་ཟླ་བ་རྩིས། དེ་བོ་ལོ་རྩིས། ལོའང་ལོ་500རྩིས། ད་ང་དང་ཐར་ཅེས་སི་སྐབས་ཤིག་ཁོ་རང་ཐོབ་ཅེས་མ་ཁག་པོ་ནང་ནེ་ཁག་པོ་ཆ་ཆེ་ཆ་ནི་འདུག་པ། འོ་དེ་བོ་ནོག་ཅིག་སྐྱོད། ད་དེ་བོ་ང་དང་མིའི་ལོ་ཡི་ལོ་གྲངས་ནང་ཕབས་ཏེ་ཁྱོང་ན་ཙམ་ཆ་ཀྱག་ཞུ་ན་མི་ལོ་ལྟར་ན་བྱེ་བ་ཕྲག་འབུམ་དྲུག་ཁྲི་ཉིས་སྟོང་ཡོད་དོ། ད་མི་ལོ་བྱེ་བ་གཅིག། འོ་དེ་ནི་ང་དང་འབུམ་ཕྲག་དྲུག་ཁྲི་ཉིས་སྟོང་ཐམ་པ། འོ་དེ་ཙམ་ཞིག་དེ་ནི་ང་དང་དེ་ཙམ་ཞིག་གི་ཡུན་རིང་མོ་ཞིག་གི་ནང་ང་ད་དེ་དམྱལ་བ་བའི་ཚད་པོ་དེ་ཙམ་ཞིག་ན་མྱོང་དགོས་ས་ནོག་ཟེར་ཏེ་གསུངས་ཟེར་ཏེ་ཉག། དེ་བཞིན་དུ་ལྷ་སུམ་ཅུ་རྩ་གསུམ་པ་དང་དམྱལ་བ་ཐིག་ནག་སྦྱར་བའི་དམྱལ་བ་དེ་རང་ལོ་1000ཐུབ་པ་ད་དེ་ན་ཙོགས་ལ་ནོག། ད་རེས་ཙོགས་མི་ཚེ་གང་མོ་དཔེར་ན་ང་དང་རྒྱལ་ཆེན་རིགས་བཞི་པའི་མི་ཚེ་གང་མའི་ནང་ང་ཚེ་ཞག་གཅིག་གཅིག་རྩི་རུ་བ་དམྱལ་བ་པས། འོ་དེ་ན་ཙོགས་དེ་ནི་ང་དང་སུམ་ཅུ་རྩ་གསུམ་པའི་མི་ཚེ་གང་མ་གཅིག་གཅིག་ན། དེ་ནི་དམྱལ་བ་པའི་ཞག་གཅིག་གཅིག་མ་ནེ་རྩི་ཡ་མ་ནོག། དེ་ན་ཙོགས་དེ་བོ་ཟླ་བ་རྩིས། དེ་བོ་ལོ་རྩིས་ཏེ་ད་དམྱལ་བ་སུམ་ཅུ་རྩ་གསུམ་པ་དང་དམྱལ་བ་ཐིག་ནག་སྦྱར་ར་ནོག་གསུངས་ནོག། ད་དམྱལ་བ་ཡང་སོས་སྟེང་ནེ་ཐིག་ནག་ཡོང་ནོག། ད་ཐིག་ནག་སྦྱར་བས་ན་དམྱལ་བ་དེ་རང་ལོ་1000ཐུབ་སྟེ། ད་དམྱལ་བ་པ་དེ་རིང་སང་ཁོ་རེ་དམྱལ་བ་པ་ཁོ་རེ་ལོ་ཚད་པོ་དེ་རིང་སང་མ་དེ་རིང་500མ་ནེ་མེད་ད་ལེ། ད་རང་ལོ་1000ཙམ་ཞིག་མྱོང་དགོས་ས་ཀྱག་ཐུབ་སྟེ། མི་ལོ་ལྟར་ན་བྱེ་བ་འབུམ་ཕྲག་12དང་བྱེ་བ་ཕྲག་96000ཟེར་བ་ད་དེ་ཙམ་ཞིག་ཡོད་དེ་ནོག་ཞུ་ནོག། ད་དེ་ཟེར་ནས་འདོད་ལྷ་གསུམ་པ་བོ་འཐབ་བྲལ་ཞུ་མཁན་པོ་ཡིན་ནོག་པ། འཐབ་བྲལ་བ་དང་དམྱལ་བ་བསྡུས་འཇོམས་སྦྱར་བས་དམྱལ་བ་དེར་རང་ལོ་2000་ཐུབ་སྟེ། ད་དམྱལ་བ་ཁོ་རང་ལོ་2000་ཐུབ་བ་ནོག་ཞུ་ནོག། ད་དེ་རིང་སང་ལོ་མང་ང་མང་ང་མང་ང་ཡིན་ནོག། སྡུག་བསྔལ་བའང་མང་ང་མང་ང་མང་ང་ཡིན་ནོག། འོ་1000་ཐུབ་སྟེ་མི་ལོ་ལྟར་ན་བྱེ་བ་ཕྲག་བྱེ་བ་གཅིག་དང་བྱེ་བ་ཕྲག་གསུམ་འབུམ་དྲུག་ཁྲི་བརྒྱད་སྟོང་ཡོད་དོ་ཟེར་བ། ད་དེ་ཙམ་ཞིག་ང་དང་ཡུན་རིང་མོ་ཡོད་དེ་ནོག་ཞུ་ནོག། ད་དེ་སྟེང་ནས་ང་དང་དགའ་ལྡན་པོ་ནོག། དགའ་ལྡན་དང་དམྱལ་བ་ངུ་འབོད་སྦྱར་བས་དམྱལ་བ་དེར་རང་ལོ་4000་ཐུབ་སྟེ། ད་དམྱལ་བ་ཚང་མ་ལོ་མང་ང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 ་ཐུབ་ཡིན་ཆ་ནོག། ལོ་4000་ཐུབ་སྟེ་མི་ལོ་ལྟར་ན་བྱེ་བ་ཕྲག་བྱེ་བ་བརྒྱ་དང་བྱེ་བ་ཕྲག་ས་ཡ་གཉིས་དང་བྱེ་བ་ཕྲག་དགུ་འབུམ་བཞི་ཁྲི་བཞི་སྟོང་ཡོད་དོ་ཟེར་བ། ད་དེ་ཙམ་ཡོད་དེ་ནི་ཉེ་རང་ལེ། ལྷ་འཕྲུལ་དགའ་བ་དང་དམྱལ་བ་ངུ་འབོད་ཆེན་པོ་སྦྱར་བས་དམྱལ་བ་དེར་རང་ལོ་8000་ཐུབ་སྟེ། ད་དམྱལ་བའང་8000་ཐུབ་པ་ཀྱང་ཁོ་རང་རང་འཕྲུལ་དགའ་བ་ཁྱོད་དང་ངུ་འབོད་པས། དེ་ནས་དེ་གཙོ་བོའི་མི་ལོ་བཅོས་ཏེ་ཁྱེར་ན་མི་ལོ་ལྟར་ན་བྱེ་བ་ཕྲག་བྱེ་བ་66་དང་བྱེ་བ་ཕྲག་ས་ཡ་གསུམ་དང་བྱེ་བ་ཕྲག་552,000་འོ་ཡོད་དོ་གསུངས། དེ་ཙམ་ཞིག་འགྱུར་ར་ཀྱང་མིའི་ལོ་ཨ་སྲིད་ན། གཞན་འཕྲུལ་དབང་བྱེད་དང་དམྱལ་བ་ཚ་བ་སྦྱར་བས་དེ་རང་ལོ་16000་ཐུབ་སྟེ། ད་དམྱལ་བ་ཁོ་རང་རེ་ལོ་ཁྱེར་ཏེ་ན་16000་འོ་དེ་ཙམ་ཞིག་ཐུབ་པ་ཀྱང་མི་ལོ་ལྟར་ན་ལོ་བྱེ་བ་ཕྲག་བྱེ་བ་500་དང་བྱེ་བ་ཕྲག་བྱེ་བ་30་དང་བྱེ་བ་ཕྲག་ས་ཡ་བརྒྱད་དང་བྱེ་བ་ཕྲག་བཞི་འབུམ་དང་བྱེ་བ་ཕྲག་ཁྲི་དྲུག་སྟོང་ཡོད་དོ་གསུངས་པ་མཛད་དེ་བ། ད་དེ་ཙམ་ཞིག་དེ་ནི་ང་དང་ད་ཅི་ཆོག་ག་རེ། ཚེའི་ཚད་རིང་མོའི་ནང་ནས་རིང་མོ་ཡོད་དེ་ནོག་ཞུ་ནོག། ད་དམྱལ་བ་རབ་ཏུ་ཚ་བ་ནི། ཚེའི་བར་གྱི་བསྐལ་པ་ཕྱེད་ཐུབ་བོ། ད་ཚེ་ཁོ་རང་ཚེ་ཚད་པོ་ཁོ་རང་བསྐལ་པ་ཕྱེད་ཙོགས་ཤིག་གི་དེ་ནི་ང་དང་ཐུབ་པ་ནོག་ཞུ་ནོག། ད་མནར་མེད་པའི་ནང་ནས་ཚེ་བར་གྱི་བསྐལ་པ་གཅིག་ཐུབ་བོ། ད་བསྐལ་པ་ཕྱེད་དེ་སང་དེ་ནི་མ་བསྐལ་པ་གང་མ་ཁོ་རང་གཅིག་པོ། འོ་དེ་ཙོགས་དེ་ནི་ང་དང་བསྐལ་པ་ཆེན་པོ་གཅིག་ཐུབ་པ་ནོག་ཟེར་ཏེ་གསུངས་སོ། དེ་ལྟར་ཡང་རབ་ཏུ་ཚ་ཆེར་མནར་མེད་ནི། བར་གྱི་བསྐལ་པའོ་ཞེས་གསུངས། བར་བསྐལ་གཅིག་གི་ནང་གོ་ད་དེ་ཙམ་ཞིག་མྱོང་དགོས་ས་ནོག་ཟེར་ཏེ་གསུངས་ནོག་ཡ། གསུངས་པ་སང་། འོ་ད་དེ་ཚགས་པ་དེ་ནི་ང་དང་ཐུགས་བསམ་སལ་ཏེ་ཁྱེར་ན། དེ་ནི་དོན་དག་པོ། ཅི་ཆོག་ག་རེ། དམྱལ་ཁམས། དེ་ནི་ང་དང་18་དེ་ནང་ནས་ཚ་དམྱལ་བརྒྱད་པོ་ནོག། ཚ་དམྱལ་བརྒྱད་དེ་ནང་ནས། ཡང་སོས་ཐིག་ནག་བསྡུས་འཇོམས་ངུ་འབོད་ངུ་འབོད་ཆེན་པོ་ཚ་བ་ཟེར་མཁན་པོ་ཚགས་པ། དེ་ནས་ཀ་ཟུག་ང་དང་རྒྱལ་ཆེན་རིགས་བཞི་སུམ་ཅུ་རྩ་གསུམ་འཐབ་བྲལ་དགའ་ལྡན་འཕྲུལ་དགའ་གཞན་འཕྲུལ་དབང་བྱེད་ཟེར་ཏེ་འདོད་ལྷའི་ལྷ་རིགས་དྲུག་པའི་ལྷའི་ཀ་ཟུག་ཚེའི་ཚད་ཅིག་ཡོད། དེ་བོ་ཉི་མ་རེ་རེ་རྩིས་ཏེ་སྦྱར་ར་ནོག། དེ་སྟེང་ནས་ང་དང་དམྱལ་བ་དམྱལ་ཁམས་ཐ་མ་གཉིས་པོ། རབ་ཏུ་ཚ་བ་ནང་མནར་མེད་ཞུ་མཁན་པོ་གཉིས་ཀ་གཅིག་པོ་བསྐལ་པ་ཕྱེད་གཅིག་པོ་བསྐལ་ཆེན་གཅིག། འོ་དེ་ཙམ་ཞིག་མྱོང་དགོས་ས་ནོག་ཟེར་ཏེ་ད་དེ་ཚེའི་ཚད་དེ་ཙམ་ཞིག་ཀྱང་ལེ། ད་དེ་སྟེང་ནས་ཉེ་འཁོར་གྱི་དམྱལ་བ་ཞུ་མཁན་པོ་ད་དེ་ནས་དེ་ཉེ་འཁོར་ལ་ཡོད་མཁན་ཚང་མ་དམྱལ་བའོ། ཉེ་འཁོར་གྱི་དམྱལ་བ་ནི་དམྱལ་བ་བརྒྱད་པོ་དེ་དག་གི་ཕྱོགས་བཞི་ན་ཡོད་དོ་ཟེར་ཏེ་གསུངས་ཟེར་ཏེ་ནོག། ད་ཅི་ནོག་ཟེར་ན་དག་ས་ང་དང་དམྱལ་ཁམས་བརྒྱད་ཡོད་ད་ལེ། ཚ་དམྱལ་བརྒྱད་དོ། དེ་བའི་ཕྱོགས་བཞིའི་ནང་ཉེ་འཁོར་དམྱལ་བ་ཟེར་མཁན་པོ་ཡོད་དེ་ནོག། དེ་ཡང་ཐོག་མར་མེ་མ་མུར་སྤུ་ནུབ་ཙམ་ཡོད་ལ་ཞུ་ནོག། མེ་མ་མུར་ཟེར་ན་ག་ཟུག་ཞུ་ཡོད་ཀྱག་ཞུ་ན་ང་དང་མེ་ཡི་ཐལ་བ་ཞུ་ནོག། མེ་ཐལ། ཐལ་བ་ཡིན་མཁན་ལ་མེ་ཡི་རང་བཞིན་ཅན་ཚ་བའི་རང་བཞིན་ཅན་ནི་ཐལ་བ། འོ་ད་དེ་བོ་དེ་ནི་ང་དང་ཙམ་ཞིག་ཡོད་ཀྱག་ཞུ་ན་པུས་མོ་ནུབ་ཙམ་ཞིག་ཡོད་ཀྱག་ཞུ་ནོག། པུས་མོ་ནུབ་ཙམ་ཞིག་གི་ནང་ཁུལ་དེ་ནི་ང་དང་རྐང་པ་སྤོས་ཏེ་ཆ་དགོས་ཤེས་ཅན་ཅིག་ཤེས་ཏེ་ཡོད་ཀྱག། སེམས་ཅན་དེ་དག་གནས་ཚོལ་དུ་འགྲོ་བ་ན། དེ་དག་གི་རྐང་པ་བཞག་ན་ནི་པགས་པ་དང་ཤ་དང་ཁྲག་ཀུན་ཞིག་པར་འགྱུར་རོ། རྐང་པ་བཏེག་ན་དེ་དག་གསོད་པར་འགྱུར་ཏེ། དེ་ནི་ལྷག་པ་དང་པོ་གསུངས་ཟེར་ཏེ་ད་ཡིན་ན་ལྷག་པ་དང་པོ་གཉིས་པ་གསུམ་པ་ཟེར་ཏེ་ཡོང་ནོག། ད་ཅི་ནོག་ཞུ་ན་དེ་མེ་ཐལ་ཡིན་མཁན་ནི་ང་དང་པུས་མོ་ནུབ་ཙམ་ཞིག་གི་ནང་ང་ དེ་ནི་ཁོ་ཡོད་པ་ཙམ་མིན་པ་སེམས་ཅན་ཚང་མ་རང་རང་སོ་སོའི་གནས་ས་ལ་ཆ་དགོས་ས་ནོག། འོ་དེ་ཆ་ཡིན་ན་སྐབས་སེ་ན་ང་དེ་སེམས་ཅན་ཀུན་ནི་རྐང་པ་སྤོ་ན་མཉམ་པོ་དེ་ནི་ཁོང་ངང་དེ་སེམས་ཅན་ཀུན་ནི་པགས་པ་ཤ་དེ་ནི་ཁྲག་ཚང་མ་ཁྱེར་དང་ཁོ་རང་མ་ནི་མེད་མཁན་སོང་སྟེ། དེ་ནང་ཀུ་ཡོད་ན་མེ་ཐལ་ལེ་ནང་ཀུ་རྐང་པ་སྤོས་ན་ཅི་ལུས་སིན་ལུས་ཁོང་རང་ལུས་ཤེས་མ་ནོག། དེ་ཟུག་མེད་མཁན་ཆ་ནོག་སོ་ནོག། ཡང་ཁ་ཐོག་རྐང་པ་བོ་ཅིག་འཐེན་ན་མཉམ་པོ་ལྟག་ས་ན་མཉམ་པོ་དེ་ནི་རང་རང་སོ་སོའི་རྐང་པ་ག་ཟུག་ཤོད་མཁན་དེ་ན་ཙོགས་ལ་སོ་སེན་ཆ་ནོག། འོ་དེ་ཙོགས་དེ་ནི་ང་དང་ཚིར་ཀ་དང་པོ་ཙོགས་པའི་ནང་དེ་ཟུག་ཞིག་ཡོད་དེ་ནོག་ཞུ་ནོག་ད། ད་རེས་ཕྱོགས་བཞི་ན་ཡོད་མཁན་ནི་གོ་མ་དེ་ཟུག་ཞིག་ཀྱག་ཅི་ཞིག་པོ། དེའི་དྲུང་ཉིད་དུ་རོ་མྱགས་མི་གཙང་བའི་འདམ་རྫབ་ཏུ་འབུ་ལུས་དཀར་ཞིང་མགོ་ནག་ལ་མཆུ་རྣོ་བ་དག་གནས་ཤིང་། ད་དེ་ན་བའི་མདུན་པའི་ནང་ཡོད་ནོག་ཨེ། དག་ས་ང་དང་ཚིར་ཀ་དང་པོ་སོང་ས་ཚིར་ཀ་གཉིས་པ་དེ་ན་ཡོག་པ་ཅི་ཡོད་ཀྱག་ཞུ་ན་རོ་མྱགས་ཀྱི་འདམ་ཟེར་མཁན་པོ་ཡོད་ཀྱག་ཞུ་ནོག་ད། རོ་མྱགས་མི་གཙང་བའི་འདམ་ཞུ་ན་དེ་ནི་མ་ན་རོ་རོ་རྐྱང་། དེ་ནི་ནང་ཀུ་བ་ཚང་ཀ་བཏང་སྟེ་འོ་ད་ང་དང་བསགས་བཏང་སྟེ་བོར་ཏེ་དེ་བའི་ནང་དེ་ནི་ང་དང་པ་མི་གཙང་བའི་དྲི་མ་དྲོན་གྱི་ནང་འོ་དེ་ནང་འོ་དེ་ནི་ང་དང་འདམ་རྫབ་ནང་བཞིན་ཡོད་ཀྱང་ད་པ་འདམ་བག་བཙོག་ག་ཟེར་ར་ནོག་མ་ནི་བཙོག་པོ། དེའི་ནང་ཀུ་བ་ཅི་ཡོད་ཀྱག་ཞུ་ན་དེ་ནི་འབུ་གཟུགས་པོ་དཀར་པོ་ཅན་ཅིག། དེ་ནི་མགོ་ནག་པོ་ཅན་ཅིག། དེ་ནི་མཆུ་ཏོ་མང་སྟེ་རྣོན་པོ་ཅན་ཅིག། དེ་རོ་མྱགས་ཀའི་ནང་ཀུ་བ་ད་འབུ་ཚང་མ་ཡོད་དེ་ནོག་ཞུ་ནོག། དེ་ཟུག་འབུ་ཅིག། དེ་འབུ་ཚང་མས་ཅི་བཅོ་ཀྱག་ཞུ་ན་དེ་དག་གི་སེམས་ཅན་དེ་དག་གི་རུས་པའི་གི་བར་དུ་འབིགས་པར་བྱེད་པ་སྟེ། དེ་ནི་ལྷག་པ་གཉིས་པའོ། ད་ང་དང་དེ་ནང་ཀུ་བ་རྐང་པ་སྤོས་ཏེ་ཆ་ན་མཉམ་པོ་དེ་འབུ་ཚང་མས་ཁྱེར་ཏེ་ན་སོ་བཏང་སྟེ་པ་རུས་པ་ཁོ་རང་ཚག་པ་མ་ན་ཁ་ཏང་སོ་བཏང་ནོག་ཞུ་ནོག་ད། རུས་པ་ཚག་པ་ཁོ་རང་བེའང་ཕུ་སྟེ་ཁྱེར་མཁན་དེ་ཟུག་ཡོང་ང་ནོག། འོ་དེ་ཙོགས་སྡུག་བསྔལ་པོ་དེ་ནི་ཚིར་ཀ་གཉིས་པ་བའི་ཁ་ནས་ཡོང་ང་ནོག་ཞུ་ནོག། དེའི་དྲུང་ཉིད་དུ་སྤུ་གྲིས་གཏམས་པའི་ལམ་པོ་ཆེ་དང་རལ་གྲིའི་ལོ་མའི་ནགས་ཚལ་དང་ཁྱི་སེར་བོ་དང་ལྕགས་ཀྱི་ཤལ་མ་ལི་དང་ཁ་ལྕགས་ཀྱི་མཆུ་ཅན་རྣམས་ཀྱིས་གནོད་པ་བྱེད་པ་སྟེ་དེ་ནི་ལྷག་པ་གསུམ་པའོ། ད་ཅི་ནོག་ཞུ་ན། དག་ས་དེ་ན་བའི་དེ་ནི་ང་དང་ཚིར་ཀ་གཉིས་པ་བོ་དེ་བོ་ཐལ་ཏེ་ཨང་བ་ཅིག་ཆ་ན་མཉམ་པོ་དེ་ན་མདུན་པོ་ཁ་ནས་ཡང་སྤུ་གྲིས་གཏམས་པའི་ལམ་པོ་ཆེ་ཟེར་མཁན་པོ་ཡོད་དེ་ནོག་ཞུ་ནོག་ད་པད། དེ་བོ་ཟེར་ར་ནོག་པ་ཉེ་རང་ལེ་ལྕགས་པ་ནི་རྣོན་པོ་རྣོན་པོ་རྣོན་པོ་ཡོད་མཁན་ནི་གྲི་རྣོན་པོ་རྣོན་པོ་རྣོན་པོ་ཅན་ནི། ང་དང་གོམ་པ་རེ་རེ་སྤོ་ན་མཉམ་པོ་སྤོ་བ་མི་ཉན་ཅེས་ཐུག་ཡོང་ཅེས་བཅད་བཏང་ཅེས་གཏུབ་བཏང་ཅེས། འོ་དེ་ཟུག་ཡོད་མཁན་ནི་ལམ་ཅིག་གི་ནང་ཀོ་ཆ་དགོས་ས་ནོག། ད་དེ་མ་ཚད་པའི་དེ་རིང་ང་དང་རལ་གྲི་ལོ་མའི་ནགས་ཚལ་ཟེར་ཏེ། ག་ཟུག་ང་དང་ཤིང་སྡོང་གི་ནགས་ཚལ་ཙོགས་གྲི་ཚང་མ་གྱེན་ལ་ལངས་ཏེ་གྲི་ཡང་ངར་པོ། དེ་ནས་གྲི་རྣོན་པོ་ཅན་དེ་ཟུག་ཡོད་མཁན་རྐྱང་རྐྱང་ནང་ཀོ། ད་དེ་ནས་དེ་ན་ཙོགས་ང་དང་ཁྱི་སེར་བོ་དང་ལྕགས་ཀྱི་ཤལ་མ་ལི། ད་ང་དང་དག་ས་ང་དང་ཡོང་ནོག་ཤལ་མ་ལིའི་སྡོང་པོ་ཟེར་ཏེ། འོ་དེ་ཙོགས་ཟེར་ན་ཀོ། དེ་ནས་ང་ཚོ་སྡུག་བསྔལ་མྱོང་དགོས་ཤེས་ཅན་ནང་། དེ་ནས་ཁ་ལྕགས་ཀྱི་མཆུ་ཅན། ལྕགས་ཀྱི་དེ་ནས་ང་དང་མཆུ་ཡོད་མཁན་ནི། ད་དེ་ཙོགས་ཁོ་ནས་ང་དང་ཚང་མ་ཁྱེད་དང་མ་སྡུག་བསྔལ་མ་ཆེན་མོ་བཏང་ནས་ཡོད་མཁན་ཞུ་ནོག། ད་དེ་ཟུག་ཚེར་ཀ་མང་པོ་བཏང་མཁན་སྡུག་བསྔལ་མང་པོ་བཏང་མཁན་ནགས་མང་པོ་དེ་ནས་བཏང་མཁན་ནི་དེ་ཟུག་གི་ལམ་ཅིག་གི་ནང་ཡང་ང་དང་ཆ་དགོས་ཤེས་ཅན་ཅིག་ཡོད་དེ་ནོག། དེ་བོ་ལྷག་པ་གསུམ་པ་བོ་ཡིན་ནོག་ཞུ་ནོག། ད་ལྷག་པ་བཞི་པའོ། དེའི་དྲུང་ན་ཆུ་བོ་རབ་མེད་ཐལ་ཆུ་ཁོལ་མས་གང་བ་སྟེ། ད་མ་ནི་ཆུ་བོ་རབ་མེད་མཁན་ཞུ་ནོག། ད་ང་དང་དག་ས་དུད་འགྲོ་སེམས་ཅན་ཙོང་ཅི་ལོ་བཙོ་མཁན་གུན་ནི་དེ་བོ་ཚ་ལ་ནོག་པ། ཆུ་ཡི་རབ་ཚ་ལ་མེད་ད། ཆུ་ཡི་རབ་ཞུ་ན་ཆུ་ཀ་ནས་ཨང་བ་བིང་ང་ཉན་ཅེས་དོག་སྲ་མོ་ཞུ་ནོག་པ། འོ་དེ་ཙོགས་སྲ་མོ་མ་ནི་མེད་མཁན་ཞུ་ནོག། ད་གཏིང་རིང་མོ་ཡོད་མཁན། དེ་གཏིང་རིང་མོ་ཡོད་མཁན་ནི་ཆུའང་ཁྱེར་ཏེ་ན་ང་དང་རེ་དེ་གངས་ཆུ་ནང་ཡ་ཆུ་བབས་སེ་ཡོང་མཁན་ཙོགས་ཤིག་མེན་པ་ལ། དེ་ནི་ང་དང་ཐལ་ཆུ་ཁོལ་མ་ཞུ་ནོག། ད་ཆུ་ད་རེས་ཙོགས་པ་མེ་ཐལ་ཅན་ནི་ཆུ། ཆུ་ཁོ་རང་ཁོལ་ལེན་ཅིག་ན་ཡོད་མཁན་དེ་ཟུག་ཤིག་ཡོད་དེ། ད་དེ་ཙོགས་གང་སྟེ་ཡོད་མཁན་ན། དེར་སེམས་ཅན་དེ་དག་ཚོལ་ལ། ད་དེ་ནང་ཀོ་དེ་ནི་སེམས་ཅན་ཚང་མ་མ་ནི་ཆ་ཅིག་མི་ཆ་ཅིག་བཅོས་ཏེ་དེ་ནང་ཀོ་བཏང་ཀྱག་ད། ད་འགྲམ་ན་སྐྱེ་བོ་ལག་ན་མཚོན་ཐོགས་པ་འགོག་སྟེ། དེ་ནི་ལྷག་པ་བཞི་པའོ། གལ་ཏེ་སྐར་ང་དང་ད་དེ་ནང་ཀོ་ ང་དང་ཆ་གཅིག་མི་ཆ་གཅིག་བཅོས་སེ་རི་ལས་ཕུལ་ལེ་བཏང་ན་མཉམ་པོ་ང་དང་ཤོར་མཁན་ཀ་ཙོགས་ཤིག་བཅོ་ན་ཀ་ཏོ། དེ་ནས་དེ་ང་དང་སྲུང་མཁན་ཡོད་དེ་ནོག་ཞུ་ནོག། མི་ལག་པའི་ནང་ང་ཁྱེར་ཏེ་ན་མཚོན་ཆ་ཁུར་རེ་ཡོད་མཁན། ད་པ་མཚོན་ཆ་འཇིགས་བྱེད་མ་ནེ་གྲི་ཙོགས་དེ་ཟུག་ཁུར་ཏེ་ཡོད་མཁན་དེ་གུན་ནས་དེ་ནས་ང་བཀག་སྟེ་ང་དང་ཤོར་ཅིག་ཅེས་སི་སྐབས་ཁོ་རང་ཐོབ་པ་མ་ནོག། འོ་དེ་ཙོགས་སི་ཆུ་བོ་རབ་མེད་བརྒལ་ཏེ་ཆ་དགོས་ཤེས་ཅན་དང་མཉམ་པོ་དེ་བོ་ལག་པ་བཞི་པའོ། དེ་ལྟར་ཡང་ཟེར་ཏེ། བརྒྱད་པོ་ཀུན་ལ་ལྷག་16། དེ་དག་གི་ནི་དངོས་གཞི་ན། མེ་མ་མུར་དང་རོ་མྱགས་འདམ། སྤུ་གྲིའི་ལམ་སོགས་ཆུ་བོ་བཞིན། ཞེས་གསུངས་སོ། ད་བརྒྱད་པོ་ཟེར་མཁན་པོ་དག་ས་སྔན་ལ་བཤད་མཁན་ནི་ཚ་དམྱལ་བརྒྱད་པོ་ཡིན་ཀྱག། ཀུན་ལས་ལྷག་པ་16། ལྷག་པ་16ཟེར་ཏེ་འདུག་པ། ད་དེ་ལ་རེ་རེ་ལ་བཞི། ཕྱོགས་རེ་རེ་བཞི་བཞི་བཞི་བཅོས་ཏེ་ན་ཁྱེར་ཏེ་ན་ཕྱོགས་དེ་ནི་ང་དང་16འགྱུར་ཅེས་ཡིན་ནོག་པ། འོ་ཁོ་རང་བརྒྱད་པོ་སོང་པ་སང་།